ပေါင်ထုံးစံဟိုးလူငယ်အစ်ကြီးအကျော်ကရွာလူဒနာတိုက်မီးရှို့လူတွေကိုရဲဆက်ဆက်တပ်ပစ်ခဲ့တဲ့ဒနာကိုပေါက်လို့နေခဲ့တဲ့အိမ်ပေါ့ပါလို့ပါလို့ကြောက်ခဲဒါပြားစရာစကမ်းမှာကိစ္စထွေထွေလူလူရှိလားကိစ္စတော့ထွေထွေမရှိတော့အော်ဒါနဲ့ဆရာမိမမရှိတော့ဘူးနော်ငါမိမမရှိအောင်ဘယ်ရောက်သွားလို့လင်းနောက်လိုက်ပါပြီဟဲ့ဘယ်ဘသူနဲ့တော့ဘယ်ရောက်ကောင်နဲ့လိုက်သွားအောင်ပြောစမ်းပြောစမ်းကောဘယ်ရောက်ကောင်မှာလဲစကမ်းမှာထမင်းချက်တဲ့ကောင်နဲ့ဟဲ့ထမင်းချက်တဲ့ကောင်နဲ့လိုက်သွားတယ်ဘာလို့ထမင်းချက်တဲ့ကောင်နဲ့လိုက်သွားရတော့ဟာအာရကေမပွေးဘူးလေဟိုဟိုထမင်းချက်တဲ့ကောင်ဈေးဘိုးတွေဖြောင်းတော့အာရကေရှိတော့ပါပြီပေါ့ဟိုဘယ်ရောက်ဆက်ကြီးမင်းကပေးခိုင်းလိုက်တယ်လေပေးခိုင်းလိုက်ဟုတ်တယ်တော့တောင်းလည်းမရဘူးဘာလို့မရတာရောဘာလို့မရတာရောဆရာစကန်ကြီးတည်းမီးလောင်သွားပြီဟမ်ငါစကန်မီးလောင်သွားပြီမီးလောင်သွားပြီဘာလို့ပြလို့မီးလောင်သွားတာကောအဲ့မင်းမထမင်းကြက်ကောင်နဲ့လိုက်သွားလေအေးအဲ့ဒီကောင်ထမင်းဝိုင်းတည်နေတာကတော့စကမ်းမှာပြန်ချသွားလို့ဟမ်ပြန်ချသွားဟမ်စကမ်းကောင်နဲ့ကိုလိုကူချက်ချက်ဆူလိုက်ကူချက်ချက်ဆူလိုက်တရားဥပမာမရှိတော့ဟမ်ဘယ်ရောက်သွားလို့အကောင်လုံးဆရာမင်းမတော့လိုက်သွားပြီဟမ်အကောင်လုံးလိုက်သွားပြီဂျာနဲ့တော့မှစကမ်းမှာကိစ္စထိုးနေလို့မရှိတော့ไอ้ลูไอ้ลูไอ้ลูเฮ้ยเนี่ยตะเหี้ยวละล่ะฮะตะแน่ๆก๊อกกินละยะล่ะโหพี่ว่าบ้าหรือว่า तू จี้ไม่ได้หลูนี่โหแจ็คเกลิ้งกันเลยตัดหลูตัดปิดเกราว่ะ तू จี้ไม่ได้ยัวริโอแล้ดัดสีลงมีมีชุบดากงเวลาว่ะฮะมึงเอาบีนี่ดิอ๋อโอเคเฮ้ยอย่าหลุนเลยท้ายหนูไม่รู้จะตั้วหย่าเลยดิไอ้กระเสือกอยู่มันน่ะไม่เปลี่ยนเลยอ๋อไม่เปลี่ยนๆๆเปลี่ยนหรอกเราลุกจนเยอะป่ะเฮ้ยเนล่ะฮะโอเคดิจัวตาริโอสัจจิไม่เป็นโหสิยงเนี่ยก็ฮะโหตบหูมันเลยเนอ๋อมันเลยเอ้ยอ๋อเตยว่ะพี่ဘာတို့ပုံကန်သူတွေသွားရလားဘာဆိုတော့မင်းတီးရမှာပေါ့ဘာတီးနေသို့မနီးရဲမကြီးဘူးမင်းရဲအယူသိလားပေါ့မကြီးရတယ်ရောက်ကြောက်တော့ကြောက်တော့မေခေါ်နေတောက်ခဲဗျအမေတုံးနေလေရောက်ခူလာဟဲ့ကျွန်တော်တော်ပြီလေကိုအောင်ကောင်းလေဗျာမေဟောကောင်းလိုက်ကောင်းကောင်းရအောင်မေဦးရှုပ်လာရာတိတ်ရလို့ပြောနေလေတိတ်ချာစမ်းကျောက်တော့เอาดีกว่าพี่ดีกว่าดีกว่าหึนี่บลาดิขันน่ะมันจี้อ่ะสิเราก็อ่าเดี๋ยวก่อน
။ဘာပဲပါလို့ကြောက်ဒီเจ้าတွေလာပြောနေရတယ်နော်။ဘာလို့လာပြောနေရလဲဆိုတော့အဲ့ချင်းကဘာလို့တက်ခဲ့လူကနေမယ်။